ຄົນກັບສັດ ສັດກັບຄົນກໍອັນດຽວກັນເດີ້ ທຸກຊີວິດ ເຮົາຮູ້ຢູ່ແລ້ວເຕັມໃຈ ເກີດມານັ້ນ ໜີບໍ່ພົ້ນຄວາມຕາຍຈັກຄົນຢູ່ແລ້ວ ບໍ່ວ່າຄົນ ບໍ່ວ່າສັດ ອັນດຽວກັນນັ້ນແຫຼະ. ທີ່ຈິງສັດກັບຄົນ ຄົນກັບສັດ ອັນດຽວກັນເດ້ ແຕ່ວ່າຄົນຊິຕ່າງຈາກສັດ ເພື່ອຊິໄດ້ຍົກຄວາມໜີອອກຈາກຄວາມເປັນສັດມາຄືມະນຸດ ມະນະ ໃຈ ມະນະຍະສະ ຜູ້ມີໃຈສູງ ຜູ້ປະດັບດ້ວຍຍົດ ຍົດຂອງມະນຸດກໍຄືຄວາມດີ ຄວາມເສຍສະຫຼະ ຄວາມບໍ່ເຫັນແກ່ຕົວ. ເນີ້ຍ ຕົວນີ້ຊິຕ່າງຈາກຄົນ ມະນຸດຕ່າງຈາກຄົນ ຕ່າງຈາກສັດ ເປັນຜູ້ມີເມດຕາ ມັກຊ່ວຍເຫຼືອແບ່ງປັນ ບໍ່ລັງແກ ບໍ່ຂົ່ມເຫງ ບໍ່ບຽດບຽນ ບໍ່ທຳລາຍ ບໍ່ເອົາປຽບ ເປັນຜູ້ມີມຸທິຕາ ບໍ່ອິດສາ ບໍ່ລິດສະຍາໃຜ ຍິນດີກັບສິ່ງທີ່ບໍ່ຜິດສິນທຳ ມີອຸເບກຂາ ຄວນຫຼືບໍ່ຄວນໃນການກະທົບກະທົ່ງກັນ. ນັ້ນແຫຼະ ຄົນກັບສັດ ສັດກັບຄົນອັນດຽວກັນ. ຢ່າຄິດວ່າຕົວເອງປະເສີດ. ບຸກຄົນຜູ້ປະເສີດຄືບຸກຄົນທີ່ມີເມດຕາ ກະລຸນາ ມຸທິຕາ ອຸເບກຂາ ນີ້ຕ່າງຫາກ. ພວກເຮົາຮູ້ຢູ່ແລ້ວຢ່າງເຕັມໃຈ ໜີບໍ່ພົ້ນຕາຍ ເໝືອນກັນໝົດ ບໍ່ຄົນບໍ່ສັດນະ. ແຕ່ເຮົາຊິປະໝາດໃນການ ສິ່ງທີ່ທຳໄດ້ງ່າຍຄືການຄິດ ໃນການສ້າງບຸນກຸສົນນີ້ ການຄິດທີ່ບໍ່ທຳລາຍ ບໍ່ບຽດບຽນ ເປັນບຸນແລ້ວ ເປັນຄວາມສະຫງົບແລ້ວ. ບຸນຄືຄວາມສະຫງົບ ບຸນເປັນບໍ່ເກີດຂອງຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ບຸນເປັນບໍ່ໃຫ້ເຮົາ ຖິ້ມສິ່ງທັງຫຼາຍທັງປວງ. ບຸນກັບປັນຍາເຊື່ອມຕໍ່ກັນ. ຄົນເຮົາຫາກມັນມີຄວາມສະຫງົບແລ້ວ ມັນກໍກໍ່ເກີດເຫັນຕາມຄວາມຈິງ ແລ້ວເອີ້ນປັນຍາ. ບຸນຄືຄວາມສະຫງົບ ໄມ່ເຮົາຮ້ອນ ໄມ່ກະວົນກະວາຍ. ບຸນອັນເກີດຈາກການໃຫ້ທານ ການໃຫ້ທານ ການຊ່ວຍເຫຼືອ ການແບ່ງປັນ ການແນະນຳສິ່ງທີ່ດີ ການແນະນຳສິ່ງທີ່ມີປະໂຫຍດ ໂດຍບໍ່ບຽດບຽນ ບໍ່ມີຜົນກະທົບ ບໍ່ມີຜົນຂ້າງຄຽງ ໃນການທຳໃຫ້ບຸກຄົນຜູ້ອື່ນ ກຸ່ມອື່ນເສຍຫາຍ ເອີ້ນວ່າບຸນ. ແລະ ນີ້ຄືການກະທຳ ການກະທຳທາງໃຈ ທຳງ່າຍກໍຄືການຄິດ ຄິດແຕ່ຊິໃຫ້ ຄິດແຕ່ຊິແບ່ງປັນ ເນີ້ຍ ມັນກໍເກີດຄວາມສະຫງົບພາຍໃນ ພາຍໃນຂຶ້ນມາ ນັ້ນແຫຼະ. ທາງວັດຖຸ ມີສິ່ງຂອງໃດພໍແບ່ງປັນໄດ້ກໍແບ່ງປັນໄປ ແບບນັ້ນ ນີ້ຄືບຸນ. ເລີຍພວກເຮົາຊິພາກັນປະໝາດອີ່ຫຍັງກໍຮູ້ຢູ່ແລ້ວ. ຄວາມຄິດອັນໃດທີ່ມັນເປັນໄປເພື່ອຄວາມຢາກໄດ້ ຢາກດີ ຢາກມີ ຢາກເດັ່ນ ແລະ ຢາກເປັນນັ້ນໆນີ້ໆໃນໂລກ ຄວາມຄິດອັນນັ້ນພາຕົວເອງທ່ຽວວຽນວ່າຍຕາຍເກີດ ຮຽກວ່າສັດ. ຄວາມຄິດນັ້ນເປັນຄວາມຄິດຂອງສັດ. ສັດແປວ່າຜູ້ທີ່ຍັງຂ້ອງຢູ່ໃນຄວາມຢາກ ຄືຕັນຫາ ໃນຄວາມຍຶດ ຄືອຸປາທານຂອງຕົນ. ສັດແປວ່າຜູ້ທີ່ຍັງຂ້ອງຢູ່ໃນກິເລດ 1,500 ຕັນຫາ 108 ກິເລດວັດ ຂ້ອງຢູ່ວຽນໄປວຽນມາໃນຄວາມຢາກໄດ້ໃນກິເລດ 1,500 ຢ່າງນັ້ນແຫຼະ. ວຽນຢູ່ໃນການກະທຳໂດຍກາຍ ໂດຍວາຈາ ໂດຍໃຈ ຄືກຳມະວັດ ວຽນຢູ່ ວຽນຢູ່ອັນເກົ່າ ໝູນວົນ ກຳມະວັດຕະ ວຽນໝູນວົນຢູ່ຈັ່ງຊີ້. ສຸດທ້າຍແລ້ວ ສິ່ງທີ່ກະທຳໄວ້ກໍວິບາກວັດ ອັນໃດທີ່ເຮັດໄວ້ທັງເບິດແລ້ວ ຕ້ອງໄດ້ຮັບເບິດທຸກສັດສ່ວນພ້ອມເດ້ ເປັນທຳມະດາເດ້. ແຕ່ວ່າຊິໄດ້ຮັບມາກໄດ້ຮັບໜ້ອຍ ທີ່ຈິງມັນໄດ້ຮັບເບິດນັ້ນແຫຼະນະ. ຕາບໃດທີ່ເຮົາຍັງບໍ່ອາດສາມາດຕັດກະແສແຫ່ງຄວາມຢາກຕົວເອງໄດ້ ເຮົາກໍຕ້ອງໄດ້ຮັບ. ກໍເລີຍວ່າພວກເຮົາຊິປະໝາດອີ່ຫຍັງ? ສິ່ງທີ່ທຳໄດ້ຄືການຄິດ. ເປັນຫຍັງຄືບໍ່ຄິດເຖິງລົມຫາຍໃຈນີ້? ຖ້າມັນຄິດເຖິງລົມຫາຍໃຈບໍ່ໄດ້ ກໍຄິດຊ່ວຍເຫຼືອ ຄິດແບ່ງປັນ ແລ້ວກໍ ຫຼື ຄິດເຖິງຄວາມເປັນຈິງຂອງໂລກ. ຄິດໃຄ່ຄວນພິຈາລະນານັ້ນແບບໃດ? ເອົາຜູ້ໃກ້ໂຕກ່ອນ ປູ່ ຍ່າ ຕາ ຍາຍ ມານດາ ບິດາ ລຸງ ປ້າ ນ້າ ອາ ຍາດສາຍໂລຫິດຕ່າງໆ ທຸກຄົນແລ້ວ ເກີດມາ ຄົນນັ້ນຕາຍຫຼືຍັງ? ປູ່ກໍຕາຍ ຍ່າກໍຕາຍ ຕາກໍຕາຍ ຍາຍກໍຕາຍ ລຸງ ປ້າ ອາ ອາວ ຍາດເຮົາ ຜູ້ນັ້ນຜູ້ນີ້ກໍຕາຍ. ເອ ແມ້ກະທັ່ງຄົນທີ່ເກີດທີຫຼັງເຮົາກໍຕາຍນະ. ນີ້ ຄິດເຂົ້າມາລັກສະນະນີ້ ສຸດທ້າຍແລ້ວ ຄົນຊິບໍ່ຕາຍມີບໍ່? ກໍບໍ່ມີ. ໂອ້ ໂຕເຮົາກໍຕ້ອງຕາຍນີ້ຫວ່າ ເນີ້ຍ. ຄິດຢູ່ຈັ່ງຊີ້ ຊິຫາວິທີຫຼີກເວັ້ນ ຫາວິທີຫຼົບຫຼີກຄວາມຕາຍບໍ່ມີເລີຍ. ຈຳຕ້ອງຍອມຮັບກັບມັນ. ເມື່ອຍອມຮັບກັບມັນ ຮູ້ແລ້ວຫົນທາງແຫ່ງການພົ້ນອອກຈາກການວຽນວ່າຍຕາຍເກີດ ຮູ້ແລ້ວ ຮູ້ວ່າຕ້ອງໃຫ້ມັນທັນຕັນຫາ ຄືທັນຄວາມຢາກເຈົ້າຂອງ ໃຫ້ມັນທັນອຸປາທານ ຄວາມຍຶດເຈົ້າຂອງເອງ ແລ້ວກໍໃຫ້ມັນທັນຄວາມຄິດເຈົ້າຂອງເອງ ທີ່ກຳລັງໄປນຶກໄປປຸງໄປແຕ່ງໃນຄວາມຢາກໄດ້ ດີເດັ່ນມີເປັນສິ່ງນັ້ນສິ່ງນີ້. ບາດນີ້ຮູ້ແລ້ວ ນ້ອມເຂົ້າມາ ເພິ່ນວ່າຫຼັກການໜີອອກຈາກຄວາມຍຶດ ແລະ ຄວາມຢາກ ຄືການຢູ່ກັບລົມຫາຍໃຈນັ້ນ ກັບເຂົ້າມາຕົວະບາດນີ້. ເລື່ອງປັນຍານັ້ນນະ ບໍ່ຕ້ອງໄປຄິດມາກ. ເຮົາຮູ້ອະນິດຈັງ ທຸກຂັງ ອະນັດຕາ ຮູ້ແຈ້ງ ທຸກສັບພະສິ່ງໃນໂລກນີ້ຫາຄວາມຈີລັງຢັ້ງຢືນບໍ່ໄດ້. ຜູ້ໃດຍຶດກັບສິ່ງໃດທີ່ຫາຄວາມຈີລັງຢັ້ງຢືນບໍ່ໄດ້ ໃນຄວາມຈີລັງຢັ້ງຢືນບໍ່ໄດ້ ຄືເກີດກັບດັບນະ ກັບອະນັດຕາ. ຖ້າຜູ້ໃດໄປຍຶດກັບສິ່ງທີ່ຄວບຄຸມບໍ່ໄດ້ ຜູ້ນັ້ນກໍກຳລັງທຸກ ເລີຍເອີ້ນອະນິດຈັງ ທຸກຂັງ ອະນັດຕາ. ແຕ່ວ່ານີ້ເຮົາບໍ່ຍຶດ ເຮົາພຽງແຕ່ວ່າຮູ້ສັບພະສິ່ງຂອງທັງຫຼາຍ ອັນໃດຄວນໃຊ້ເປັນປະໂຫຍດເປັນ ອັນໃດຄວນ ອັນໃດບໍ່ຄວນ ເຮົາກໍເບິ່ງມັນ ນັ້ນແຫຼະ ບໍ່ຍຶດ. ບາດນີ້ທຸກຊິເກີດໄດ້ຈັ່ງໃດນະ? ແຕ່ວ່າປະສົບການຊີວິດຈິງປະຈຳວັນຂອງແຕ່ລະຄົນ ແຕ່ລະຄົນກໍຕ້ອງມີການກະທົບກະທັ່ງກັນເປັນທຳມະດາ ເປັນທຳມະດາ. ສະນັ້ນ ເຮົາຈຶ່ງຫາເຄື່ອງຢູ່ ຊຶ່ງຢູ່ກັບຕົວເອງດີກວ່າ ເລີຍໃຫ້ທຸກຄົນນັ້ນນະ ເອົາຕາມຫຼັກຂອງພຸດທະເຈົ້າໂລດ ອານາປານະສະຕິ ເປັນຜູ້ນຶກເຖິງລົມຫາຍໃຈເຂົ້າ ຫາຍໃຈອອກ ຢູ່ໃນກາຍ ລົມຫາຍໃຈນີ້ແຫຼະ ຄືກາຍໃນກາຍອັນໜຶ່ງ. ເມື່ອຈິດຕັ້ງໝັ້ນດີແລ້ວ ເວທະນາໃນເວທະນາ ກໍຄືຄວາມຮູ້ສຶກອັນເກີດເປັນອຸເບກຂານັ້ນເອງ. ຈິດໃນຈິດກໍເລີຍເຝົ້າສັງເກດຈິດ ເປັນຜູ້ມີສະຕິລະລຶກຮູ້ຄວາມຄິດຂອງຕົວເອງ ໃຫ້ມັນມາຄິດເຖິງສະເພາະລົມມັ້ງ ຄວາມຮູ້ສຶກໃນກາຍມັ້ງ ເລີຍເອີ້ນກາຍເວທະນາຈິດ ຈິດເວທະນາກາຍ. ກາຍກໍໝາຍເອົາລົມຫາຍໃຈນັ້ນແຫຼະ ເວທະນາກໍໝາຍເອົາເຖິງຄວາມຮູ້ສຶກອັນມີປີຕິ ມີປີຕິເປັນເຄື່ອງຮັບປະກັນ ຢືນຢັນວ່າເປັນອຸເບກຂານັ້ນແຫຼະ. ຈິດໃນຈິດເນີ້ຍແປວ່າຜູ້ເຝົ້າສັງເກດຕົວເອງ. ສ່ວນທຳກໍຄືສິ່ງທັງຫຼາຍທັງປວງໂດຍພາຍນອກ ໂດຍພາຍໃນກໍຄືຄວາມຄິດເຮົາເອງ ທຳໃນທຳ ຄວາມຄິດເຮົາເອງ ສັນຍາ ເວທະນາ ສັງຂານ ຄວາມຮູ້ສຶກ ພໍໃຈບໍ່ພໍໃຈ ນັ້ນລະເອີ້ນວ່າວິນຍານ. ເບິ່ງກັບມັນຢູ່ຈັ່ງຊີ້ ມັນຊິໄປໃສເສຍ ຖ້າເຮົາບໍ່ອອກຈາກກາຍ. ນັ້ນແຫຼະ ສິ່ງທີ່ທຳໄດ້ງ່າຍມັນກໍຢູ່ທີ່ເຮົາເອງເດ້ ຄວາມຄິດເຮົາເອງນະ. ຜູ້ໃດຄວບຄຸມຄວາມຄິດຕົນເອງໄດ້ ຜູ້ນັ້ນກໍພົ້ນເດ້. ແລ້ວກະຄຳພູດຂອງຄົນອື່ນ ການກະທຳຂອງຄົນອື່ນ ຈະທຳອະໄລເຮົາໄມ່ໄດ້ເລີຍ ຫາກເຮົາໄມ່ນຳມາຄິດ. ແລະ ທຸກສິ່ງທຸກຢ່າງນີ້ ຫາກເຮົາຄວບຄຸມຄວາມຄິດຂອງເຮົາໄດ້ເອງ ບໍ່ຕ້ອງໄປຄວບຄຸມຜູ້ອື່ນ ໃຫ້ຄວບຄຸມຄວາມຄິດຂອງຕົວເອງ ນັ້ນແຫຼະ ເປັນທີ່ພົ້ນອອກຈາກທຸກເລີຍ ພົ້ນອອກຈາກການເກີດ ພົ້ນອອກຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ ນັ້ນນັ້ນນີ້ນີ້ ພົ້ນພວກນີ້. ແລ້ວກໍທຸກຄົນສາມາດທຳໄດ້ ບໍ່ໄດ້ເລືອກສະຖານທີ່ ຢູ່ປ່າ ຢູ່ບ້ານ ຢູ່ທ່າມກາງຄວາມວຸ່ນວາຍຂອງໂລກ ສຽງອຶກກະທຶກຄຶກໂຄມ ຢູ່ວັດ ຢູ່ຜູ້ດຽວໃນຫ້ອງ ນອກຫ້ອງ ໄດ້ທັງນັ້ນ ເພາະເຮົາຄວບຄຸມຄວາມຄິດເຈົ້າຂອງນີ້ເອງ. ນັ້ນແຫຼະ ຜູ້ໃດພາວະນາ ຜູ້ນັ້ນຊິເຫັນຄວາມອັດສະຈັນໃນຕົວເອງດອກ. ສິ່ງທີ່ບໍ່ເຄີຍປາກົດຕັ້ງແຕ່ຫຼາຍພົບຫຼາຍຊາດມານີ້ ມັນຍັງບໍ່ມີຈັກເທື່ອ. ເມື່ອຈິດສະຫງົບລົງແລ້ວ ເກີດຄວາມປື້ມປີຕິເຢັນໃຈຂຶ້ນມາ. ບາງຄົນກໍໄດ້ແສງສະຫວ່າງເປັນປະກາຍຂຶ້ນມາ ເຫຼືອງທອງລະຍິບລະຍັບ, ບາງຄົນກໍປະກາຍຜຶກຂາວສະຫວ່າງໄສວ, ບາງຄົນກໍເຫັນພະສົງທີ່ເຄົາລົບນັບຖື, ບາງຄົນກໍເຫັນພະພຸດທະເຈົ້າຮູບປຽບຮູບເໝືອນ ແລະ ເຫັນວິມານຕ່າງໆ ເກີດຄວາມປື້ມປີຕິຂຶ້ນມາ. ນັ້ນແຫຼະ ຜູ້ໃດພາວະນາ ຜູ້ນັ້ນກໍອັດສະຈັນເອງ. ຄຳວ່າພາວະນາບໍ່ແມ່ນແຕ່ນັ່ງຫຼັບຕາ, ຢືນພາວະນາ, ນອນພາວະນາ, ນັ່ງພາວະນາ, ທຳງານພາວະນາ ໄດ້ທັງນັ້ນ. ແລ້ວກໍຫຼັກການ ຫຼື ວິທີທຳທີ່ໃຫ້ເກີດຂຶ້ນທີ່ຫຼວງພໍ່ສອນນີ້ງ່າຍໆ. ຜູ້ໃດມີຄວາມຮູ້ມາກໆຫຼາຍໆ ຖິ້ມສາກ່ອນ. ພວກເຈົ້າຕິດຄວາມຮູ້, ພວກເຈົ້າຕິດສັນຍາ. ຮູ້ນີ້ຮູ້ຈຳຊື່ໆ. ປັນຍາຄືຈິງ, ປັນຍາຄືປັດຈຸບັນ, ສະຕິຄືປັດຈຸບັນ, ປັນຍາຄືປັດຈຸບັນ, ປັດຈຸບັນຄືປັດຈຸບັນ, ປັດຈຸບັນຄືລົມຫາຍໃຈ. ເນີ້ຍ ຮູ້ຢູ່ໃນປັດຈຸບັນ. ບໍ່ແມ່ນໄປເອົາເລື່ອງເກົ່າໆມາຄິດມານຶກ ແລ້ວມາສະຫຼຸບວ່າກູຮູ້ເບິດນັ້ນແຫຼະ ນີ້ຜິດ. ນັ້ນແຫຼະ ຈັ່ງວ່າ ຖ້າເຮົາຮູ້ຢູ່ກັບປັດຈຸບັນຂອງມັນ ລົມຫາຍໃຈ ອຸນາໂລມ ຄວາມຮູ້ສຶກບົນນີ້ ບົນຫົວ ບົນໜ້າອົກ ນີ້ເອີ້ນວ່າປັດຈຸບັນ. ຖ້າໂຕນີ້ໜ່ວງໆຂຶ້ນມາບົນຫົວມັນ ໜ້າຜາກມັນ ນັ້ນແຫຼະຄືປັດຈຸບັນ. ອະດີດຄືຄິດເຖິງສິ່ງອື່ນ. ຄຳວ່າຈິດລວມ ຈິດລວມມັນບໍ່ໄດ້ແປວ່າເປັນກ້ອນໆເດ້ ໄມ່ຄິດເຖິງ ໄມ່ກະຈາຍຄວາມຄິດເຖິງບຸກຄົນທີ່ຮູ້ຈັກ ສັດທີ່ຄຸ້ນເຄີຍໄດ້ລ້ຽງ ເລື່ອງລາວຕ່າງໆທີ່ໄດ້ຍິນໄດ້ຟັງ ໄດ້ຈົດຈຳມາ ບໍ່ຄິດເຖິງ ໄມ່ຄິດເຖິງຫ້ວຍໜອງຄອງບຶງ ໄມ່ຄິດເຖິງຕົ້ນໄມ້ແລະພູເຂົາ ໄມ່ຄິດເຖິງເຮືອກສວນໄຮ່ນາ ແຕ່ຢູ່ກັບຄວາມຮູ້ສຶກທີ່ຢູ່ໃນກາຍນີ້ ເອີ້ນວ່າຈິດລວມ. ຈິດມັນມີໜ້າທີ່ຄິດ ແຕ່ເຮົາຫາເຄື່ອງຢູ່ໃຫ້ມັນໄດ້ໃນປັດຈຸບັນນີ້ລະ ນະ. ປັດຈຸບັນ ສະຕິ ພຸດທະ ຈິດລວມ ກໍຄືຄວາມຮູ້ສຶກຢູ່ໃນກາຍເຮົາເອງ. ບາງຄົນຄວາມຮູ້ສຶກອັນອື່ນບໍ່ຂຶ້ນ ກໍໃຫ້ເປັນກ້ອນໆ ມ້ວນໆ ຢູ່ໃນໂພງຈະມູກ. ບາງຄົນກໍທັງໃນໂພງຈະມູກ ຕະຫຼອດທັງກາງລະຫວ່າງຄິ້ວໜ້າຜາກ. ບາງຄົນກໍບໍ່ມີລົມ ບໍ່ໄດ້ແປວ່າບໍ່ຫາຍໃຈ ແຕ່ຢູ່ກັບຄວາມຮູ້ສຶກອັນເປັນໜຶ່ງ ໜ່ວງບົນໜ້າຜາກ ໜ່ວງບົນຫົວ ໝູນໄປ. ບາງທີຄວາມຮູ້ສຶກອັນອື່ນກໍແຊກຊ້ອນ ປີຕິອັນອື່ນກໍຊ້ອນຂຶ້ນມາ ຂົນລຸກວືບຂຶ້ນມາ ຂົນພອງສະຫຍອງກ້າວ ຮຽກວ່າຂຸດທະກະປີຕິ. ບາງຄົນກໍເກີດລະລຶກເຖິງທຳມັ່ງ ທັງໆທີ່ມີໜ່ວງໆ ແຕ່ວ່າຈິດມັນຄິດລະລຶກເຖິງທຳຄຳສອນນັ້ນໆ ນີ້ໆ ວິຕົກວິຈານ ວິຕົກເລື່ອງໃດ ວິຕົກເລື່ອງອະນິດຈັງ ທຸກຂັງ ອະນັດຕາ ວິຕົກເລື່ອງໃດ ວິຕົກເລື່ອງທຸກ ທຸກ ເລື່ອງເຫດແຫ່ງທຸກ ເລື່ອງທຸກທີ່ດັບໄປ ຫຼືເລື່ອງຫົນທາງແຫ່ງການດັບທຸກ ຄິດໄປ ຄິດໄປ ແຕ່ວ່າກໍໜ່ວງໆ ບົນໜ້າຜາກກໍມີ. ບາງທີວືບເຂົ້າຈຸກອົກກຶກ ນ້ຳຕາໄຫຼກໍມີ. ບາງຄົນກໍອາໄສການຟັງ ໜ່ວງໆ ຢູ່ບົນຫົວໜ້າຜາກກໍຕາມ ຟັງໄປ ຟັງໄປ ເວລາຈິດມັນຍອມຮັບ ມັນຕົກ ວູບເຂົ້າແລ້ວ ສະອຶກສະອື້ນໄຫ້ຂຶ້ນມາ. ນີ້ແຫຼະຄວາມອັດສະຈັນຂອງຄົນປະຕິບັດທຳເດີ ຄົນພາວະນາເປັນແບບນີ້. ບາງຄົນບໍ່ເຫັນນິມິດອື່ນດອກ ແຕ່ວ່າກໍເຫັນໃນຄວາມຮູ້ສຶກກັບຄວາມຈິງທີ່ຊີວິດເຈົ້າຂອງທີ່ຜ່ານມາ ທີ່ຊີວິດຜ່ານມາ ເອົາຫຍັງລະມາທຽບ? ແຕ່ກີ້ມັນບໍ່ເຫັນເດ້ ມັນແຕ່ຢາກໄດ້ ຄວາມຢາກໄດ້ ຄວາມໂລບ ບັງໜ້າບັງຕາເບິດ. ບາດນີ້ພໍໄດ້ຍິນຟັງທຳແລ້ວກໍທຽບເອົາປະສົບການຈິງໃນຊີວິດຈິງຂອງເຈົ້າຂອງ ທຽບໄປທຽບໄປ ມັນຕົກຖືກທີ່ຕົວເອງເປັນນະ. ປຶບ ເຂົ້າທີ່ຕົວເອງເປັນ ປຶບ ຫົວໃຈແໜ້ນ ປຶບ ໜ້າອົກແໜ້ນ ປຶບ ສະອື້ນກຶກໆໆໆຂຶ້ນມາ. ນັ້ນແຫຼະ ມັນຍອມຮັບຄວາມຈິງ ຈິດມັນຍອມຮັບເອງ ມັນຍອມຮັບ ມັນກໍສະອຶກສະອື້ນອອກມາ ຮຽກວ່າຂະນິກາປີຕິເກີດຂຶ້ນນີ້ແຫຼະ. ບາງຄົນກໍໜ່ວງບົນຫົວມັ່ງ ໜ້າຜາກມັ່ງ ແລ້ວແຕ່ ບາງຄັ້ງກໍໂຍກ ມີກາຍໂຍກ ໜ້າໂຍກ ຫຼັງໂຍກ ຊ້າຍໂຍກ ຂວາ ຈັ່ງຊີ້. ນີ້ກໍເປັນປີຕິຊ້ອນຂຶ້ນມາ ບໍ່ເປັນຫຍັງ ໃຫ້ຈັບຈຸດດຽວ ຈຸດທີ່ໜ້າຜາກ. ຜູ້ທີ່ເກີດຢູ່ໜ້າຜາກກໍຈັບຈຸດທີ່ຜາກ ໝາຍເຖິງຢູ່ກັບຄວາມຮູ້ສຶກບົນໜ້າຜາກ ຢູ່ບົນຫົວກໍຢູ່ບົນຫົວ ຢູ່ໜ້າອົກກໍຢູ່ໜ້າອົກ ນະຈຸດໃດຈຸດໜຶ່ງ ແຕ່ຢ່າອອກຈາກຄວາມຮູ້ສຶກໃນກາຍ ຮຽກວ່າຈິດໜຶ່ງ ທຳຄວາມຮູ້ສຶກທີ່ເປັນໜຶ່ງ ຮູ້ສຶກຕົວທົ່ວພ້ອມ ໄມ່ວ່າຈະທຳການງານໃດໆກໍຊ່າງ. ນີ້ແຫຼະ ປີຕິໂຕຕໍ່ໄປເກີດຂຶ້ນ ໜ່ວງໆ ບົນຫົວໜ້າຜາກ ຫຼືໜ້າອົກ ທັງທີ່ຫຼັບຕາກໍຕາມ ບໍ່ຫຼັບຕາກໍຕາມ ເດີນຢູ່ກໍຊ່າງ ບາງຄັ້ງເຫັນແສງສະຫວ່າງປາກົດຂຶ້ນ ແສງວາບຂຶ້ນເປັນກ້ອນສີທອງ ຫຼືເຫັນເປັນພຸດທະນິມິດ ເຫັນພະພຸດທະເຈົ້າມັ່ງ ເຫັນພະສົງທີ່ເຄົາລົບນັບຖືມັ່ງ ເຫັນເປັນຮູບເປບ ພົມເທບເທວະດາມັ່ງ ເຫັນນັ້ນເຫັນນີ້ ຫຼືເປັນສະເພາະຄວາມເຫຼືອງອາລ່າມຢູ່ຊື່ໆມັ່ງ ປະກາຍພຶກມັ່ງ ບໍ່ມີພາບຢ່າງອື່ນເດ້ ຈັ່ງຊີ້ເອີ້ນ ຮຽກວ່າໂອກັນຕິກາປີຕິ ປີຕິຊ້ອນຂຶ້ນມາ ມັນຊິຮັບກັນເອງ. ນີ້ຄືຄວາມອັດສະຈັນຂອງນັກພາວະນາ. ບາງຄົນເດີນຈົງກົມຢູ່ ຫຼືເດີນຕາມຖະໜົນຫົນທາງອີ່ຫຍັງກໍແລ້ວແຕ່ ເພາະວ່າສະຕິຂອງເຮົາມັນນຶກຢູ່ໃນຄວາມຮູ້ສຶກໃນກາຍເຮົາຢູ່ແລ້ວ. ບາງທີກາຍເໝືອນດຸດດັ່ງວ່າກາຍລອຍຂຶ້ນ ສູງຂຶ້ນ ສູງຂຶ້ນ ສູງຂຶ້ນກໍມີ. ບາງທີກໍແຫວກ ເໝືອນກັບແຜ່ນດິນມັນຍົກຕົວເອງສູງຂຶ້ນ ເໝືອນກັບເດີນເທົ້າໄມ່ຕິດດິນ. ບາງຄົນກໍເກີດກາຍລອຍຂຶ້ນ ລອຍໄປຕາມຫ້ອງມັນ ລອຍສູງລອຍຕ່ຳ ມື້ນີ້ ແຕ່ວ່າແບບໃດກໍຊ່າງ ທີ່ເວົ້າມາທັງເບິດ ປີຕິຫ້າທັງເກີດມາ ໃຫ້ຢູ່ໃນຈິດໜຶ່ງ ໝາຍເຖິງຄວາມຮູ້ສຶກທີ່ເປັນໜຶ່ງ ໜ່ວງໆຢູ່ໜ້າຜາກເຮົານີ້ແຫຼະ. ບາງຄົນກໍໜຶບໜາບ ໜຶບໜາບບົນກາງຫົວເດີ ໜັງສີສະ ບາງຄົນກໍເຢັນແຊ່ ຊຶມ ເຢັນແຊ່ ຊຶມເຂົ້າໄປຕົງກາງສະໝອງ ບາງຄົນກໍທ່າມກາງລະຫວ່າງອົກນີ້ ປາໂມດ ອີ່ມເອີບ ເບີກບານ ຢູ່ແບບນີ້ ເຫັນນັ້ນເຫັນນີ້ກະບໍ່ຕ້ອງນຳເຂົ້າມາຄິດ ນັ້ນຄືພາຍໃນແລ້ວ. ນັ້ນແຫຼະ ຈັ່ງວ່າເນັ້ນເອົາແຕ່ລະມື້ແຕ່ລະເວັນແຕ່ລະຄົນ ເພາະວ່າພວກເຮົາໜີບໍ່ພົ້ນຕາຍຢູ່ແລ້ວ ຊິປະໝາດເຮັດຫຍັງ? ຊິຢາກລວຍໄປໃສ? ຢາກລວຍໄປປ່ວຍໄປຕາຍນັ້ນແຫຼະ. ມັນໜີບໍ່ພົ້ນ ມັນພໍໄດ້ແລ້ວ. ທຸກຄົນຢູ່ໃນນີ້ ປະສົບການຊີວິດແຕ່ລະຄົນ ແຕ່ລະຄົນມີມາກພໍລະ. ນັ້ນແຫຼະ ຢ່າຄິດວ່າຈະຕ້ອງຊົດໃຊ້ກຳທັງເບິດສາກ່ອນ ຈັ່ງຊິນິບພານໄດ້ ບໍ່ແມ່ນ ແຫວກເລີຍ. ກົດແຫ່ງກຳແຫວກໄດ້ໂດຍລົມຫາຍໃຈ. ກົດແຫ່ງກຳແຫວກໄດ້ໂດຍການທຳສະຕິ ຮູ້ຢູ່ໃນກາຍຕົວເອງ ຮູ້ສຶກຕົວທົ່ວພ້ອມໃນກາຍຕົວເອງ. ມຶງຊິທຳບາບທຳກຳມາໜັກໜາພຽງໃດ ເວັ້ນໄວ້ແຕ່ອະນັນຕະລິກຳ ຕ້ອງຊົດໃຊ້ສາກ່ອນ. ອັນນີ້ຂອງແທ້ ອັນນັ້ນໜີບໍ່ໄດ້ ຫຼີກບໍ່ໄດ້. ເວນກຳອັນໃດກໍຕາມ ໜີໄດ້ເບິດ ແຫວກອອກໄດ້ເບິດ ທະລຸແຫ່ງວົງຈອນແຫ່ງປະຕິດຈະສະໝຸບປາດໄດ້ເບິດ. ໜີອອກຈາກວັດຕະໄດ້ເບິດ ອາໄສລົມຫາຍໃຈນັ້ນແຫຼະ. ນັ້ນແຫຼະ ຈຶ່ງບອກວ່າ ກຳເກົ່າກໍບໍ່ອາດສາມາດໃຫ້ຜົນໄດ້ໃນຂະນະທີ່ຢູ່ໃນອານາປານສະຕິ ຫຼື ທຳຄວາມຮູ້ສຶກຕົວຢູ່ທົ່ວພ້ອມ ຢູ່ທີ່ໃນກາຍຂອງເຮົາເອງ. ມະນຸດ ແລະ ອະມະນຸດ ເທວະດາ ມານ ພົມທັງຫຼາຍ ທັງທີ່ສັດທີ່ມີພິດ ພະຍາມານທັງຫຼາຍໄມ່ອາດສາມາດທຳອະໄລເຮົາໄດ້ເລີຍ ຖ້າເຮົາມີຈິດໜຶ່ງລວມຢູ່ໃນນີ້. ນັ້ນແຫຼະ ມັນມານຳຄວາມຄິດເຮົາເດ້ ອີ່ຫຍັງອີ່ຫຍັງກໍດີ ມັນມານຳຄວາມຄິດ. ພວກເຮົາຄິດໃຫ້ຫວາດກົວກໍຫວາດກົວ ຄິດໃຫ້ກ້າກໍກ້າເດ້ ເປັນຊັ້ນເດ້. ແຕ່ຖ້າໄມ່ຄິດອະໄລເລີຍ ມັກກ້າກໍໄມ່ມີ ກົວກໍໄມ່ມີ ບຸນບໍ່ມີ ບາບບໍ່ມີພ້ອມ ສະຫງົບຫຼືບໍ່ສະຫງົບກໍບໍ່ມີພ້ອມ ແຕ່ວ່າຮູ້ຢູ່ໃນຄວາມວ່າງໆ ກາງໆ ນັ້ນເອງ. ເຮັດໄປ ທຸກຄົນເຮັດໄດ້ສະເໝີກັນ. ເອົາລະ ພໍ.